ኪዳን ዘነግህ ዘነገሮሙ እግዚእነ ለሐዋርያቲሁ ንጹሐን ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት ዘተወልደ እማርያም እምቅድስት ድንግል ተሣሃለነ እግዚኦ። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ ዳግመ ይመጽእ በስብሐት ይኰንን ሕያዋነ ወሙታነ ተሣሃለነ እግዚኦ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን ቅዱስ ሥሉስ እግዚአብሔር ሕያው ተሣሃለነ። ስብሐት ለእግዚአብሔር ርቱዕ ይደሉ ለከ እግዚኦ ለገባሬ ኵሉ ለዘኢታስተርኢ አምላክ ንሰፍሕ ነፍሰነ ወስብሐተ ዘነግህ ንፌኑ ለከ እግዚኦ ለጥበበ ኵሉ ኃያል ብዙኃ ሣህል አምላክ ሠራሪሃ ለነፍስ። ንሴብሐከ ለዘእምቅድመ ዓለም ተወልደ እምአብ ቃል ዘባሕቲቱ በቅዱሳኒሁ ዕሩፍ ኪያከ ዘትሴባሕ እምስብሐታት ዘኢያረምም ወእምሠራዊተ ሊቃነ መላእክት ኪያከ ዘኢተገብረ በእድ ፈጣሬ ኅቡአት ዘኢታስተርኢ ንጹሕ ወቅዱስ ዜናዊ ዘነገረነ ጥበበ ኅቡአተ ቅድሳቲከ ወብርሃነ ለነ ዘኢይጠፍእ አሰፈወከነ። ስብሐተ ወአኰቴተ ንፌኑ ወቅድሳተ ንጹሐ ንብል ንሕነ እሊአከ አግብርት ወሕዝብኒ ኪያከ ይሴብሑ። ኪያከ ንሴብሕ እግዚኦ። አምላከ ብርሃን ወላዴ ሕይወት ርእሱ ለአእምሮ ወሃቤ ጸጋ ዘእምጸጋ ፍጹም ገባሬ ነፍስ በቋዒ ጸጋዌ መንፈስ ቅዱስ መዝገበ ጥበብ ረዳኢ መምህረ ቅዱሳን ወመሠረተ ዓለም ዘይትዌከፍ ጸሎተ ንጹሐን ለከ ንሰብሕ ወልድ ዋሕድ ቀዳሜ በኵር ቃለ አብ ዘለኵሉ ዚአከ ጸጋ። ዘወሀብከነ ለእለ ንጼውዐከ አብ ንጹሕ ዘአልቦ ነውር ዘቦቱ ጥሪት ኀበ ፃጼ ወቍንቁኔ ኢያማስኖ ለዘበኵሉ ኅሊና ለእለ ይትዌከሉ ብከ ትሁብ ዘያፈትዎሙ ለመላእክት የሐውፅዎ ለዘእምቅድመ ዓለም ብርሃን ዐቃቢነ ዘኢይማስን መዝገበ ጽልመት እንተ ብነ። በሥምረተ አቡከ አብራህከ ለነ ዘአውፃእከነ እማዕምቅ ውስተ ብርሃን ወወሀብከነ ሕይወተ እሞት ወጸጎከነ እምግብርናት ግዕዛነ ዘበመስቀልከ አቅረብከነ ኀበ አቡከ መልዕልተ ሰማያት በወንጌል መራሕከነ ወበነቢያት ናዘዝከነ ዘለሊከ አቅረብከነ አምላክ አላ ብርሃነ ሀበነ። እግዚኦ ለከ ለአምላክነ ንወድስ ከመ ወትር በዘኢያረምም አኰቴት ንብል ንሕነ እሊአከ አግብርት ወሕዝብኒ ኪያከ ይዌድሱ። ኪያከ ንዌድስ እግዚኦ። ንሤልስ ለከ ዘንተ ስብሐተ እምአፉነ ዘምስለ መንግሥትከ ዘለዓለም ኢየሱስ ወልደ እግዚአብሔር ዘመልዕልተ ኵሉ ምስለ አብ ኵሉ ፍጥረት ይሴብሐከ በረዓድ ወበፍርሃተ መንፈስ ዘኵሉ ነፍስ ይፈርሆ ወኵሎሙ ነፍሳተ ጻድቃን ብከ ይፄወኑ ዘአዝኃንከ እምኔነ ማዕበላተ ውሒዛተ መናፍስት ዘኮንከነ መርሶ ሕይወት እሙስና ወዘኮንከነ ምውያየ ዘቦቱ ተስፋ መድኃኒት ዘለዓለም በባሕር እለ ይትመነደቡ ታድኅን ወለእለ በበድው በጸጋ ትፌውስ ወለእለ በመዋቅሕት ጽኑዓን ዘምስሌሆሙ ትሄሉ ዘእማእሰረ ሞት ፈትሐነ ዘለምስኪናን ወለልህዋን ይናዝዞሙ ወለእለ ጻመዉ በመስቀሉ ይባልሕ ዘኵሎ መዓተ ይመይጥ ወያሴስል እምኔነ ለእለ ቦቱ ተወከልነ ዘነቢያት ወሐዋርያት አእኮቱከ በኅቡእ ኪያከ ንዌድስ እግዚኦ ወንሴብሐከ ከመ ለቢወነ ብከ ናዕርፍ በማኅደረ ሕይወት እንዘ ንገብር ፈቃደከ ሀበነ ንሑር በትእዛዝከ ወኵሎ እግዚኦ በምሕረትከ ሐውጽ ንኡሳነ ወዐቢያነ መኰንነ ወሕዝቦ ኖላዌ ወመርዔቶ እስመ ዚአከ መንግሥት ቡሩክ እግዚኦ አምላክነ። ስብሐት ለአብ ወወልድ ወመንፈስ ቅዱስ እምቅድመ ዓለም ይእዜኒ ወዘልፈኒ ለዓለም ወለትውልደ ትውልድ ዘኢየኀልቅ ለዓለመ ዓለም አሜን። ጸጋ ዘእግዚአብሔር የሀሉ ምስሌክሙ። ምስለ መንፈስከ ንሰብሖ ለአምላክነ። ርቱዕ ይደሉ አጽንዑ ሕሊና ልብክሙ። ብነ ኀበ እግዚአብሔር። አቡነ ዘበሰማያት፣ አቡነ ዘበሰማያት፣ አቡነ ዘበሰማያት፣ ኢታብአነ እግዚኦ ውስተ መንሱት። እግዚአብሔር አብ ወሀቤ ብርሃን ዘለኵሉ ኃይል ወለኵሉ ነፍስ ሐዋጺ ብርሃን ዘእምቅድም ዓለመ ኀታሚ መራሔ ሕይወት ወበቋዔ ተድላ ዘኢይመውት ዘአውፃእከነ እምዕቅፍተ ጽልመት ወብርሃነ ዘኢይትረከብ ጸጎከነ ዘእማእሰር ለእለ የአምኑ ብከ ፈቲሐከ በሃይማኖት ከለልከነ ዘኢይርሕቅ እምአግብርቲሁ ወትረ ዘምስሌሆሙ ትሄሉ ዘኢይጸመም ለዘበፍርሃት ወበረዓድ ትስእሎ ነፍስ እምቅድመ ሕሊና ኵሎ የአምር ወእምቅድመ ሕሊና ይፈትን ወዘእንበለ ንስአሎ ይሁብ ፍትወተነ ዘእምፈቃዱ ወይሰምዓነ እለ እንበለ ኑፋቄ ንጼውዖ ዘኢይትነገር ብርሃን ንጉሠ ሠራዊተ ሰማያት ሰማዒ ስብሐተ ማሕሌት ዘሊቃነ መላእክት ወዘዲቤሆሙ የዐርብ ስምዓነ ንስእለከ እግዚኦ ሀበነ በትውክልት ቃለ ዘኢያረምም ኪያከ ንሰብሕ ኪያከ ናእኵት ወኪያከ ንባርክ ወከመ ብከ ንጸወን ይላል። ንሕነ አግብርቲከ ንሴብሐከ እግዚኦ ኪያከ ንሴብሕ እግዚኦ። እግዚኦ ኢየሱስ ክርስቶስ ስምዓነ ቅዱሰ ለባህማን ኮኖሙ ቃለ ለስቡራን ምርጉዘ ለዕዉራን ብርሃነ ወለሐንካሳን ፍኖተ ወለዘለምጽ መንጽሔ፣ መንጽሒ የሚሉ አሉ። እኁዛተ ሕማማት እግዚእ ፈወስከ ለጽሙማን መፈውስ ለሞት ዘለፎ ወለጽልመት ሣቅዮ ዘገብረ ብርሃነ ፀሐይ ዘኢየዐርብ ወማኅቶት ዘኢይጠፍእ ፀሐይ ዘዘልፈ ያበርህ ዲበ ቅዱሳን ወኵሎ ተከለ ለሰርጐ ዓለም በሥምረት ዕቁም ገሃደ ለኵሉ ሠረቀ ለሰብእ መድኃኒተ መያጢሃ ለነፍስ ወኵሎ በዘይደሉ አቅደምከ ኀልዮ ገባሬ መላእክት አበ ኵሉ ሰርጐ ዓለም ሠራሪሃ ለምድር ጥበብ ወአእምሮ እምአብ ዘሀሎ እምቅድም ውስተ ዓለም ተፈነወ ዝ ሕሉና ዘኢይትነሠት ወዘኢይተረጐም መንፈስ ዘኢያስተርኢ ዜናዊ ስቡሕ አንተ ወመንክር ስምከ ወበእንተ ዝንቱ ንሕነ አግብርቲከ ንዌድሰከ እግዚኦ ኪያከ ንዌድስ እግዚኦ። ንሤልስ ለከ ዘንተ ቅዱሰ ስብሐተ ዘወሀብከነ ዚአከ ሃይማኖተ ዘኢይትነሠት ወቦቱ ገበርከ ለነ ንማእ ማእሰሪሁ ለሞት ዘፈጠርከ ሕሊናተ ርቱዓተ ለእለ የአምኑ ብከ ከመ እምሰብእ ይኩኑ አማልክተ ዘወሀብከነ በመንፈስ ንኪድ ኵሎ ኃይሎ ለጸላኢ ከመ ንፍታሕ ዘኢይትፈታሕ ፍቅረ ለነ ኀበ አቡከ ገበርከ ወዐረቀ ማእከሌነ። ስማዕ እግዚኦ እለ ኪያከ ይስእሉ እግዚኦ እለ ዘንስእለከ ኢንሰተት አላ በስክየት ዲበ ጸላኢነ ሀሉ ሀበነ ዘወትር ጸሎተነ እምሒጠተ ጸላኢ ንትዐቀብ። ስማዕ ዘለዓለም ንጉሥ ወመዓስበ ናዝዝ እጓለ ማውታ ተወከፍ። ሢሩያነ በምሕረትከ አንጽሕ አብዳነ አጥብብ ወኅጉላነ ሚጥ እለ ውስተ ሞቅሕ አድኅን ወለኵልነ ኩን ጸወነ። እስመ ለከ እግዚኦ አምላክነ መንግሥት ቡሩክ አሜን። ጸጋሁ ለእግዚአብሔር የሀሉ ምስሌክሙ ምስለ መንፈስከ። አእኵትዎ ለአምላክነ ርቱዕ ይደሉ። ለከ ለአብ ዘኢይማስን መድኃኔ ነፍስነ ወመሠረተ ጥበባት ዐቃቤ አልባቢነ ዘእንተ ውስጥ ዓይነነ አብራህከ ወጽልመተ ሕሊናነ በዘዚአከ አእምሮ ከለልከነ። አንተ ዘተውህበ ለሙስና ዘትካት ብእሴ አድኃንከ በመስቀሉ ለዋሕድከ ወሐደስኮ በዘኢይማስን ዘስሕተታት በጠላ። በትእዛዝከ ወበሞተ ወልድከ ቤዘውከ ወዘተገድፈ ኀሠሥከ። ወበእንተ ዝንቱ ንሕነ አግብርቲከ ንሴብሐከ እግዚኦ፣ ንሴብሐከ እግዚኦ። ንዌድሰከ እግዚኦ ዘወትረ ይሴብሑ ስብሐተ ማሕሌት ዘሊቃነ መላእክት በኢያርምሞ እንበለ ዕረፍት ውዳሴ ስብሐት ወአኰቴት ዘአጋእዝት በመኃልይ ይሴብሑከ እግዚኦ ዘፈኖከ ምክረከ ዚአከ ቃለ ዚአከ ጥበበ ወዚአከ ሕዋጼ ዘሀሎ ምስሌከ እምቅድመ ዓለም። እንበለ ይትገበር ዘኢተገብረ ቃል ዘተርእየ በሥጋ ለመድኃኒተ ትዝምደ ሰብእ ወልድከ ወፍቁርከ እግዚእነ ኢየሱስ ዘአግዓዘነ እምአርዑተ ኃጢአት። ወበእንተ ዝንቱ ንሕነ አግብርቲከ ንዌድሰከ እግዚኦ፣ ንዌድሰከ እግዚኦ። ለከ ዘእምልብነ ውዳሴ ንሤልስ ወሀቤ ሕይወት። እግዚኦ ሐዋጼ ነፍሰ ትሑታን መንፈሰ ምንዱበ ኢተሀየየ ዘይትዌከፎሙ ለእለ ይሰደዱ ረዳኢ ወለእለ ውስተ ሰርም ይትመነደቡ መድኅን ለርኁባን ዘይሔሊ ወይትቤቀል ለግፉዓን ዐርከ መሃይምናን መስተናግር ለጻድቃን ወማኅደር ለንጹሐን ወለእለ በጽድቅ ይጼውዕዎ ሰማዒ ለመበለት ከዳኒ ወባላሒ ለእጓለ ማውታ ዘይሁብ መርሐ ርቱዐ ለቤተ ክርስቲያን ዘተከላ ላቲ። ምዕራፈ ስብሐተ ሃይማኖት ጉባኤ መንፈስ ሀብተ ጸጋ ወኃይል ለከ እንዘ ንዌድስ ወኢነዐርፍ። ለከ እንዘ ንዌድስ ወኢነዐርፍ ለዝሉፉ በአልባቢነ ናስተማስል አምሳለ መንግሥትከ ቦቱ በእንቲአከ ወበእንተ ፍቁር ወልድከ እግዚእነ ኢየሱስ ዘቦቱ ለከ ስብሐት ወእኂዝ ለዓለመ ዓለም አሜን። ወካዕበ ናስተበቍዖ ለዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ ድውያን አኀዊነ ከመ ኵሎ ደዌ ወኵሎ ሕማመ ያሰስል እምኔሆሙ መንፈሰ ደዌ ስዒሮ ሕይወተ የሀቦሙ ዘለኵሉ ፈውስ ሥልጣን ቦቱ እግዚአብሔር አምላክነ። ጸልዩ በእንተ ድውያን። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ ለድውያን አኀው ሕይወተ ሎሙ ጸጉ መንፈሰ ደዌ ሰዐር ኵሎ ደዌ ወኵሎ ሕማመ እምላዕሌሆሙ አኅልፍ ፍጡነ ይርከበነ ሣህልከ እግዚኦ። ንበል ኵልነ እግዚኦ ተሣሃለነ። መፈውሰ ነፍስ ወመፈውሰ ሥጋ ሐዋጺሁ አንተ ለኵሉ ዘሥጋ ወለእለ እምኀበ መናፍስት ርኩሳን ይጼዐሩ አግዕዝ ለኵላ ነፍስ ምንድብት ወጥውቅት ሀብ ሣኅተ ወሀብ ዕረፍተ ኵሎ ደዌ ስድድ እምዝንቱ ቤት ወእምእለ ይጼውዑ ቅዱሰ ወቡሩከ ስመከ ወለእለ ኍልቈ ነፍሳቲነ እንከ ደዌ ፈዊሰከ ፍጹመ መድኃኒተ ጸጉ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ እለ ይነግዱ አኀዊነ ወበእንተሂ እለ ሀለዉ ይንግዱ እመሂ በባሕር ወእመሂ በአፍላግ ወእመሂ በቀላያት ወእመሂ በፍኖት በዘኮነ መንግደ ይገብሩ ከመ ኵሎ ያብጽሕ ውስተ መርሶ መድኅን ዘኵሎ ይእኅዝ እግዚአብሔር አምላክነ። ጸልዩ በእንተ እለ ይነግዱ። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ ለእለ ነገዱ አኀዊነ ወበእንተሂ እለ ሀለዉ ይንግዱ ለነጊድ አርትዕ ኅቡረ ምስሌሆሙ ከዊነ ፍቅድ ፍጡነ ይርከበነ ሣህልከ እግዚኦ። ንበል ኵልነ እግዚኦ ተሣሃለነ። አብጽሖሙ ውስተ ዘመድኅን መርሶ አውፊ ለሰብኦሙ በፍሥሓ ወበሐሤት እንዘ ይትፌሥሑ ወያስተፌሥሑ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ ዝናማት ከመ ዝናሞ ይፈኑ ውስተ ኀበ ይትፈቀድ መካን ዘኵሎ ይእኅዝ እግዚአብሔር አምላክነ። ጸልዩ በእንተ ዝናማት። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ ዝናማቲከ ፈኑ ውስተ ኀበ ይትፈቀድ መካን። አስተፍሥሕ ገጻ ለምድር ወአርዊ ትለሚሃ አብጽሕ ለዘርእ ወለማዕረር ዘእምኀበ ኂሩትከ ፍጡነ ይርከበነ ሣህልከ እግዚኦ። ንበል ኵልነ እግዚኦ ተሣሃለነ። በእንተ ነዳያን ሕዝብከ ወበእንተ ኵሎሙ እለ ይሴፈዉከ ግበር ምስሌነ በከመ ምሕረትከ ወሴሲ ልበነ በመለኮተ ትምህርት ወበለብዎ ዘእምኀቤከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ ፍሬ ምድር ከመ ፍሬሃ ለምድር ያልህቅ ወያሥምር ያብጽሕ ለዘርእ ወለማዕረር ዘብዑለ ጸጋ ይጼጉ እግዚአብሔር አምላክነ። ጸልዩ በእንተ ፍሬ ምድር። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ ፍሬሃ ለምድር አልህቅ ወአሥምር አብጽሕ ለዘርእ ወለማዕረር ዘእምኀበ ኂሩትከ ፍጡነ ይርከበነ ሣህልከ እግዚኦ። ንበል ኵልነ እግዚኦ ተሣሃለነ። በእንተ ነዳያን ሕዝብከ ወበእንተ ኵሎሙ እለ ይጼውዑ ቅዱሰ ወቡሩከ ስመከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ ማያተ አፍላግ ከመ ያዕርግ እስከ መስፈርቶሙ ያስተፍሥሕ ገጻ ለምድር ወያርዊ ትለሚሃ ያብጽሕ ለዘርእ ወለማዕረር ዘብዑለ ጸጋ ይጼጉ እግዚአብሔር አምላክነ። ጸልዩ በእንተ ማያተ አፍላግ። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ ዘአፍላግ ማያተ አዕርግ እስከ መስፈርቶሙ አስተፍሥሕ ገጻ ለምድር ወአርዊ ትለሚሃ አብዝኅ እክለ ወባርክ ዐውደ ዓመት በዘዚአከ ኂሩት ፍጡነ ይርከበነ ሣህልከ እግዚኦ። ንበል ኵልነ እግዚኦ ተሣሃለነ። በእንተ ነዳያን ሕዝብከ ወበእንተ ኵሎሙ እለ ይጼውዑ ቅዱሰ ወቡሩከ ስመከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ መፍቀሪተ እግዚአብሔር ሀገሪትነ ኢትዮጵያ ከመ መንግሥታ ዘእንበለ ሕማም በሰላም ወበጽድቅ ይዕቀብ ዘኵሎ ይእኅዝ እግዚአብሔር አምላክነ። ጸልዩ በእንተ ሀገር። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ ለዛቲ ምድር መፍቀሪተ እግዚአብሔር ሀገሪትነ ኢትዮጵያ ወባቍዓ ላቲ ጸግዋ አግርር ፀራ አሕዛበ ዘመንገለ አረፍታ ወተናገር ጽድቀ ውስቴታ በእንተ ቅድስት ቤተ ክርስቲያንከ ፍጡነ ይርከባ ሣህልከ እግዚኦ። ንበል ኵልነ እግዚኦ ተሣሀላ ለሀገሪትነ ኢትዮጵያ ሀባ ዘእንበለ ስሕተት ትዕቀብ ልቡና ዘሃይማኖት ውስተ ሥነ አምልኮትከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዐከ ለዘኵሎ ትእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ አምላክ ዘመናፍስት ወለኵሉ ዘሥጋ እግዚአ አጋእዝት ወአምላከ በቍዔት ዘሞተ አጽራዕከ ወሥልጣኖ ሄድከ ሕይወተ ለትዝምደ ሰብእ ጸጎከ ዘለዕረፍት ሥልጣን ብከ እግዚአብሔር አምላክነ። ጸልዩ በእንተ እለ ኖሙ። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ አምላከ አበዊነ አምላከ ቅዱሳን ዕረፍት ለጽዑራን አዕርፍ እግዚኦ ነፍሳተ ጳጳሳቲነ ወኵሎሙ ጳጳሳት እለ አዕረፉ በርትዕት ሃይማኖት። አዕርፍ እግዚኦ ነፍሳተ አግብርቲከ ወአእማቲከ ኵሎሙ ክርስቶሳውያን እለ አዕረፉ በርትዕት ሃይማኖት ውስተ ብሔር ስዑር ወውስተ መካን ሐዋዝ ኀበ ተኀጥአ ሐዘን ወናዕክ። ወሀብ ውስተ ሕፅነ አብርሃም ይስሐቅ ወያዕቆብ ወለእለሂ ይላሕዉ ናሕየ ወዕረፍተ ጸጉ ለጽዑራን መድኅን ወለነኒ አድኅነነ በዝ ዓለም ወበዘይመጽእ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ አግብርቲሁ ንዑሰ ክርስቲያን ከመ ይክፍሎሙ በጊዜ ርጥዕ ሕጽበተ ዳግም ልደት ለስርየተ ኃጢአት ዘኵሎ ይእኅዝ እግዚአብሔር አምላክነ። ጸልዩ በእንተ ንዑሰ ክርስቲያን። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ አግብርቲከ ንዑሰ ክርስቲያን ተሣሃል ኵሎ ተረፈ ጣዖት አርሕቅ እምኔሆሙ ሕገከ ወሥርዓተከ ጽድቀከ ወስምዐከ ሢም ውስተ ሕሊናሆሙ ፍጡነ ይርከበነ ሣህልከ እግዚኦ። ንበል ኵልነ እግዚኦ ተሣሃለነ። በጊዜ መፍትው ሕጽበተ ዳግም ልደት ለስርየተ ኃጢአት ማኅፈደ መንፈስ ቅዱስ ረስዮሙ በክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ ሰላም ለቅድስት አሐቲ እንተ ላዕለ ኵሉ ቤተ ክርስቲያን ከመ ብዙኀ ሰላመ ይጸጉ ላዕለ ኵሉ ሕዝብ ወዲበ ኵሉ መርዔት ዘለኵሉ ሰላም ሥልጣን ቦቱ እግዚአብሔር አምላክነ። ጸልዩ በእንተ ሰላም። አቡነ ዘበሰማያት እግዚአብሔር ዘኵሎ ትእኅዝ ንስእለከ ወናስተበቍዐከ በእንተ ሰላም ንጉሠ ሰላም ሰላመ ሀበነ እስመ ኵሎ ወሀብከነ። አጥርየነ እግዚአብሔር ወዕስየነ እስመ ዘእንበሌከ ባዕድ አልቦ ዘነአምር። ስመከ ቅዱሰ ንሰሚ ወንጼውዕ አንተ ዘእምሰማያት። ሰላመከ ከልል ላዕለ ዘኵልነ ነፍስ ወንብረተነኒ በዝ ዓለም በሰላም ጸጉ ለዛቲ ምድር ሰላመ ሀባ በቅዱስ ስምከ። እግዚኦ አምላክነ ሰላመ ሀበነ፣ እግዚኦ አምላክነ ሰላመ ሀበነ። ክርስቶስ ንጉሥነ አምላከ ሰላም ተሣሃለነ። ሀብ ምክረ ለመኳንንተ አሕዛብ አግዋረነ በአተነ ወፀአተነ በሰላም ዕቀብ ከመ በህዱእ ወበጽምው ሕይወተ እንዘ ነሐዩ በኵሉ አምልኮ ሠናይ ወበፈሪሃ እግዚአብሔር ወበኂሩት ንትረከብ በክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ እንዘ ነአኵቶ እስመ ዐቀበነ በኑኀ ሌሊት ወአብጽሐነ እምጽልመት ውስተ ብርሃን እሙስና ውስተ ዘኢይማስን እምኢያእምሮ ውስተ አእምሮ አማን ከመ ኑኀ ዕለትኒ በኵሉ ሰላም ወጥዒና ይረስየነ ነሀሉ ወይሕጽር ሕዝቦ በኃይለ መላእክቲሁ ዘለኵሉ ግብረ በረከት ሥልጣን ቦቱ እግዚአብሔር አምላክነ። ጸልዩ። አቡነ ዘበሰማያት እግዚእ ዘኵሎ ትእኅዝ አንተ ኑኀ ዕለትኒ በኵሉ ሰላም ወዳኅና ጸግወነ ነሀሉ እስመ አንተ ዐቀብከነ በኑኀ ሌሊት። አንተ እግዚኦ ዘኵሎ ትእኅዝ መልአከከ ኄረ መራሔ ፈኑ ለነ ወተሣሃለነ በከመ ዕበየ ሣህልከ ወበከመ ብዝኃ ምሕረትከ ደምስስ አበሳነ ወኢአሐደ እምኔነ ውፁአ ወጕሑሰ ኢትረሲ እሞገስከ በእንተ ዐቢይ ስምከ ዘተሰምየ በላዕሌነ። ሰራዬ ኩን ለነ ወኢትኅድገነ አበሳ ሀበነ ንርከብ ሞገሰ። ሰራዬ ኩን ለነ ወኢትኅድገነ ሀበነ ንርከብ ሞገሰ በቅድሜከ ወበቅድመ ክርስቶስ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ስምከ ሕያው ዘኢይመውት ትጉህ ዘኢይዴቅስ ፈጣሪ ዘኢይደክም እግዚእ ሥሉጥ ላዕለ ኵሉ አምላክ ዘኢይትኀባእ ዘኪያከ ያንቀዐዱ ኵሉ ዘበሰማይ ወዘበምድር ዘፈጠርከ ለስምከ ይሰብሑ ወያእኵቱ አንተ አኃዜ ዓለም እግዚአብሔር አምላክነ። ጸልዩ። አቡነ ዘበሰማያት አምላክነ አምላከ ትፍሥሕት ወአምላከ ሐሤት ተወከፍ ጸሎቶሙ ለአግብርቲከ ወለአእማቲከ እለ ጻመዉ ወመጽኡ ቤተ መቅደስከ ኀበ የኀድር ኃይለ ስብሐቲከ ከመ ይስአሉ ዘእምኀቤከ ርቅየተ ወሕይወተ። ኅድግ ሎሙ አበሳሆሙ ወኢትነጽር ምግባረ ኃጢአቶሙ ወተወከፍ ንስሐሆሙ ይባእ ጸሎቶሙ በቅድሜከ ከመ መዓዛ ሠናይ። እወ እግዚኦ አምላክነ ትሬኢ ወኢታስተርኢ መሐሪ ነጽር ወተመየጠነ ከመ በዝኒ ዓለም ወበዘይመጽእ ንስግድ ወናልዕል ናእኵት ወንሰብሕ ስመከ ኅቡረ በክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ለትሩጽ እግዚኦ ምሕረትከ ላዕሌነ ወብርሃነ ገጽከ ላዕለ ነፍስነ። ይምጻእ ምሕረትከ ዘያሐይወነ ያስተርኢ ኂሩትከ ዘያስተፌሥሐነ። ዕቀበነ እግዚኦ እምኵሉ እኩይ ወእምኵሉ ስሕተት ወተወከፈነ በከመ ነቢብከ ግበር ሰላመ ማእከሌነ ወማእከሌከ፣ እስመ ለዘኒ ስሕተ አንተ ትክል መይጦቶ መንገሌከ፣ ወንሰግድ ለከ ውስተ አዕጻዲከ ዘኢይትኌለቍ፣ እስመ አመ ዕለተ ጸራኅነ ኀቤከ አንተ ትሰምዓነ ወትጸውር ለነ ድካመነ ወትትዔገሠነ ኃጢአተነ፣ እስመ መሐሪ አንተ እግዚአብሔር አምላክነ። ጸልዩ አቡነ ዘበሰማያት። እስመ አንተ ክመ ወልደ አብ ኄር ዘአስተርአይከ ውስተ ዓለም ከመ ትስቂ ወትሕንጽ እጓለ እመሕያውከ፣ ወሊተኒ ለገብርከ ጸግወኒ ወትረ ብዕለ ሠናያቲከ፣ እስመ አንተ ትሁብ ሠናያተ ለኅሩያኒከ ወትጼጉ መድኃኒተ ለሕዝብከ፣ ወፈቂደከ ታስተርኢ አስተርአይከ። ወመኑ አምላክ መሐሪ ወቅዱስ ዘከማከ፣ ወተሣሃለነ በከመ ዕበየ ሣህልከ ወበከመ ብዝኃ ምሕረትከ ደምስስ አበሳነ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ከመ ታድኅነነ እግዚኦ እምዕለት እኪት ወእምሰዓታተ መንሱት ወእምኵሎሙ ዘእኩያን ትምይንት፣ እምህየት ወእምጽርዓት እምድድቅ ወእመጻኢት አድኅነነ እግዚኦ አምላክነ በዛቲ ሰዓት። አንተ አኃዜ ዓለም እግዚአብሔር አምላክነ። ጸልዩ አቡነ ዘበሰማያት። እወ እግዚኦ አምላክነ እስመ ዘእምኀቤከ ውእቱ ረድኤት ወድኅነት፣ ወኵሎሙ እለ ይትመሐፀኑ ኀበ ዘዚአከ መለኮት ዘአንተ አድኀንኮ ለዳዊት ገብርከ እምኲናት እኪት ወለዳንኤል እምአፈ አናብስት ወለሶስና እምእደ ረበናት ለአናንያ ወአዛርያ ወሚሳኤል እምእቶነ እሳት ዘይነድድ። አድኅነነ እግዚኦ አምላክነ እምትውልድ ዕሉት ወግፍትዕት ወተማሕፀን ነፍሰነ ወሥጋነ ኀበ ዘዚአከ ኂሩት ወዕቀብ አብያተ ክርስቲያናቲከ በስብሐት ወበጸሎት ወበርትዕት ሃይማኖት። ተሣሃለነ አምላክነ አቡነ ዘበሰማያት ኢታብአነ ውስተ መንሱት አላ አድኅነነ ወባልሐነ እምኵሉ እኩይ ወእምተመውኦ ለሰይጣን እምህርትምና ወእምድቀት ርድአነ ንትቀነይ ለከ ዘእንበለ ድካም ወሀኬት ወትረ በኵሉ ጊዜ ወበኵሉ ሰዓት በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ተዘከር እግዚኦ ለለ አሐዱ አሐዱ ስእለቶ፣ ተዘከር እግዚኦ ለለ አሐዱ አሐዱ እምከርሠ እሙ፣ ተዘከር እግዚኦ ብዙኃነ አሕዛበ እለ በርትዕት ሃይማኖት የሐይዉ አንስቲያሆሙ፣ ዕቀብ ወራዙቶሙ፣ ሠርሕ ርሱዓነ፣ አጽንዕ ቅጥቁጣነ፣ ባልሕ ዝርዋነ፣ አስተጋብእ ለእለ ይነግዱ ንግድ ምስሌሆሙ፣ ወለእለ ይትመነደቡ አድኅኖሙ፣ ወለእለ ውስተ ተስናን ወቅኔት መሪር ይሄልዉ። አንተ አኃዜ ዓለም ተዘከር እግዚአብሔር አምላክነ። ጸልዩ አቡነ ዘበሰማያት። እወ እግዚኦ አምላክነ ለመዓስብ ከዳኒ ወባላሒ ለእጓለ ማውታ ለድውያን ዐቃቤ ሥራይ ለእለ ይነግዱ መርስ ወዛኅን እስመ አንተ እግዚአብሔር ተአምር ወትጤይቅ ለለ አሐዱ አሐዱ ስእለቶ ወንብረቶ ወትካዘ ቤቱ። አድኅን እግዚኦ ዛተኒ ሀገረ ወካልአተኒ አህጉረ አህጉረ ወበሐውርተ እለ በሃይማኖተ ዚአከ የኀድሩ ውስቴቶን ቅዱሳነ። አድኅን እምድልቅልቅ ወእምረኃብ ወእመራደ ካልእ ሕዝብ ሐዋዘ ብርሃነ ጸግወነ ወአእትት ኑፋቄ እምቤተ ክርስቲያንከ ወደምረነ ምስለ ደቂቀ ብርሃነ ስብሐቲከ። ሀበነ ከመ በአሐዱ ልብ ወበአሐዱ አፍ ንሰብሕ ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ቀዳሜ ጸጋ ኢየሱስ ክርስቶስ ኃይሉ ወጥበቡ ለአቡሁ። እስመ አንተ ውእቱ በግዑ ለእግዚአብሔር ዘያአትት ኃጢአተ ዓለም ተሣሃለነ። እስመ ወረድከ እምሰማይ በመስፈርተ ጥበቡ ለአቡከ ከመ ታድኅን ልሕኵተከ ዘአንተ ለሐኮ መዋቴ ዘይማስን ዘይሐውር በክነፈ ነፋስ ዘይሬስዮሙ ለመላእክቲሁ መንፈሰ ወለእለ ይትለአክዎ ነደ እሳት ዘይኔጽራ ለምድር ወይሬስያ ከመ ትርዐድ ዘይገስሶሙ ለአድባር ወይጠይሱ። በመንፈሰ ጸጋከ አጽንዖሙ ለሕዝብከ አንተ አኃዜ ዓለም እግዚአብሔር አምላክነ። ጸልዩ አቡነ ዘበሰማያት። እወ እግዚኦ አምላክነ በመንፈሰ ጸጋከ አስተፍሥሖሙ ለሕዝብከ። እስመ አንተ ውእቱ መቅለሌ ዕጹብ ረዳኤ ምንዱብ ሰርጎሙ ለሐዋርያት ንዋዮሙ ለነዳያን ተስፋሆሙ ለቅቡጻን መንሥኢሆሙ ለሙታን ኢየሱስ ክርስቶስ ኃይሉ ወጥበቡ ለአቡከ ኪያከ ነአኵት ይእዜኒ ወዘልፈኒ ወለዓለመ ዓለም አሜን። ሶበ አኮ እግዚአብሔር ምስሌነ ይብል እስራኤል፣ ሶበ አኮ እግዚአብሔር ምስሌነ እንተ ጊዜ ተንሥአ ሰብእ ላዕሌነ። አሐዝብ ሕያዋኒነ እምውኅጡነ በከመ አንሥኡ ቍጥዓ መዓቶሙ ላዕሌነ። አሐዝብ በማይ እምአስጠሙነ እምውሒዝ አምሠጠት ነፍስነ፣ አምሠጠት ነፍስነ እማየ ሀከክ። ይትባረክ እግዚአብሔር አምላክነ ዘኢያግብአነ ውስተ መሥገርተ ማዕገቶሙ። ነፍስነሰ አምሠጠት ከመ ዖፍ እመሥገርት ነዓዊት። መሥገርትሰ ተቀጥቀጠት ወንሕነሰ ድኅነ። ረድኤትነሰ በስመ እግዚአብሔር አምላክነ ዘገብረ ሰማየ ወምድረ። ጸልዩ አቡነ ዘበሰማያት። ዘገብረ ሰማየ ወምድረ፣ ዘገብረ ሰማየ ወምድረ፣ ዘገብረ ሰማየ ወምድረ ለዓለም ወለዓለመ ዓለም አሜን። ወካዕበ ናስተበቍዖ ለአምላከ ምሕረት ዘረዳኢኮ ለአብርሃም አመ ይቀትሎሙ ለነገሥት፣ ዘአድኀንኮ ለይስሐቅ እምነ መጥባሕት፣ ዘመራሕኮ ለያዕቆብ በውስተ መንገድ፣ ወአስተርአይኮ በራእየ ሌሊት በኀበ አቀሞን ለሐውልት፣ ዘአዕበይኮ ለዮሴፍ በብሔረ ባሕት እግዚአብሔር አምላክነ። አቡነ ዘበሰማያት። ጸልዩ አቡነ ዘበሰማያት። እወ እግዚኦ አምላክነ ዘሀደፍኮ ለኖኅ በውስተ ታቦት ወለዳንኤል እምአፈ አናብስት ወለሶስና እምእደ ረበናት፣ ዘለአኮ ለሙሴ ምስለ ዐቢይ ረድኤት፣ ዘመራሕኮሙ ለሕዝብከ መዓልተ በደመና ወኵሎ ሌሊተ በብርሃነ እሳት፣ ወተናገርከ በዲበ ነቢያት ወአስተርአይከ ጸጋከ ላዕለ ሐዋርያት እንዘ ጉቡኣን እሙንቱ ውስተ አሐዱ ቤት፣ ወረደ ላዕሌሆሙ መንፈስ ቅዱስ ከመ ዘእሳት ወተናገሩ በነገረ ኵሉ በሐውርት። ውእተ መንፈሰከ ፈኑ። አማዴ ሰማይ ወምድር ባርክ ማኅበረነ በኵሉ ጊዜ ወበኵሉ ሰዓት በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። አምላክነ ዘዲበ ኪሩቤል ትነብር እምኀበ መላእክት ትትአኰት ወትሴባሕ፣ አንተ ውእቱ ዘከፈልከነ ንባእ ውስተ ጽርሐ ቅዱስ ማኅደርከ፣ ንዘከር፣ ንዘከር ይላል፣ ቅድሳተ ስብሐቲከ ወንፍዲ ለከ ዘሰርክ አኰቴተ አንተ ተወከፍ ዘኵልነ ስእከተ ወበቍዔተ በተአምኖ ዘውስተ ልብው ዘበሰማያት ምስጢርከ። በጼና ሠናይ መዓዛ ዕቀብ ኵለነ ዘእንበለ ጻሕፍ ወዘእንበለ ተመውኦ ወዘእንበለ ማዕቀፍ። አድኅን አእጋረነ እምዳኅፅ ወአዕይንተነ እምአንብዕ ወነፍስተነ እሞተ ኃጢአት ወደምረነ ምስለ እለ ድኅኑ ብከ በጸሎተ ኵሎሙ እለ እምዓለም አሥመሩከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ እስመ ረሰየነ ተድላ ካዕበ ውስተ ዝንቱ መካን ቅዱስ ንቁም ወንሰብሕ ወንዘምር ለዘበኵሉ ቅዱስ ወብፁዕ ስመ ዚአሁ ዘኵሎ ይእኅዝ እግዚአብሔር አምላክነ። ጸልዩ። አቡነ ዘበሰማያት እግዚእ ዘኵሎ ትእኅዝ ንስእለከ ወናስተበቍዐከ በከመ ዐቀብከነ ኑኃ ሌሊት ወአብጻሕከነ ካዕበ ውስተ ብርሃነ መዓልት ዕቀበነ ካዕበ በኑኃ ሌሊት ሱላሜ ዘእንበለ ኃጢአት ሠርከ ወሌሊተ ጸግወነ ወአድኅነነ እምፍርሃተ ሌሊት ወእምትካዝ ዘይወስድ ውስተ ጽልመት እምሰብእ ዐማፂ ወሐባሊ ባልሐነ። ዘአበስነ ወዘተሰወርነ ሕገ ሰብእ አናሕሲ ለነ እስመ ኄር ወመፍቀሬ ሰብእ አንተ እግዚአብሔር አምላክነ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን።